ຝົນຕົກດີຄັກດີແນ່ ນ້ຳເຕັມໜອງເລີຍບາດນີ້ພີ່ນ້ອງ. ບັນຍາກາດດີ ລົມເຢັນໆ ພີ່ນ້ອງເອີຍ. ຝົນຕົກລິນປ່ອຍໆ ດຽວກໍຕົກ ດຽວກໍຢຸດ ສະຫຼັບກັນໄປສະຫຼັບກັນມາຢູ່ນີ້ພີ່ນ້ອງ. ສະບາຍດີຍາມບ່າຍໆ ເດີຈ້າ ພີ່ນ້ອງຈ້າ. ມື້ນີ້ປ້າບົວບໍ່ໄດ້ໄປໃສ ຢູ່ຮ້ານຂາຍເຝີຈ້າ. ວ່າງຈາກລູກຄ້າ ລຸງພອນເພິ່ນກໍມາເຮັດອີ່ຫຍັງກໍໆແກກໆ ຢູ່ຫຼັງບ້ານ ຕາມເພິ່ນມາກ່ອນພີ່ນ້ອງ. ຢູ່ລົງທົ່ງລົງທ່າກໍຢ້ານຝົນຕົກ ກະໝ່ອມບາງເປັນຫວັດເປັນໄຂ້ງ່າຍໆ ພີ່ນ້ອງ. ໃຫ້ຝົນຢຸດຈັ່ງໄປທົ່ງໄປທ່າກໍໄດ້. ຕອນນີ້ເຮັດກິດຈະກຳກໍໆແກກໆ ຢູ່ເຮືອນກ່ອນເນາະພີ່ນ້ອງຈ້າ. ໄປເບິ່ງລຸງພອນລາວເຮັດຫຍັງ ກໍແກກກໍແກກຂອງລາວຢູ່. ລຸງພອນຄົນຫຼໍ່ນະ ລາວເຮັດຫຍັງເດ້? ລຸງພອນຄົນຫຼໍ່ຫາເຮັດບໍ່ໝານນະພີ່ນ້ອງ. ໄດ້ສາຍາແລ້ວເດີ ໄດ້ສາຍາລຸງພອນຄົນຫຼໍ່ຫາເຮັດບໍ່ໝານເດີພີ່ນ້ອງເດີ. ເອີຍ ທັກທາຍພີ່ໆນ້ອງໆແດ່ ເຖົ້າເອີຍ. ສະບາຍດີພີ່ນ້ອງ ມາພໍ້ຄົນຫຼໍ່ອີກແລ້ວເດີຈ້າ. ເວົ້ານະແນມໜ້າພີ່ນ້ອງແດ່ ບໍ່ອາຍບໍ່? ອາຍແດ່ຢູ່ບໍ່? ຄົນຫຼໍ່ແດ່. ເຈົ້າຊິເຮັດຫຍັງເຖົ້ານີ້ນະ? ເຮັດຂ້າງໝາກບວບພີ່ນ້ອງ. ເອີ ເຮັດຂ້າງບວບ ລຸງພອນເພິ່ນຊິເຮັດຂ້າງບວບ ຂ້າງໝາກບວບນ້ອຍ ເອົາໄວ້ກິນໝາກມັນເນາະ. ໂອ້ ມັນອອກເຄືອແລ້ວນີ້ເນາະ. ເຮັດຂ້າງໃຫ້ເພິ່ນ. ເອົາອີ່ຫຍັງມາລາກມານຶງມາເນີດໄປນີ້ເຖົ້າ? ຕົ້ນບວບເຈົ້ານີ້. ແລ້ວລະຈູດນີ້ ຝົນຢຸດເລີຍ. ອັນງ່າໝາກແຂ້ງຢູ່ນີ້ນະ. ເຮັດໃຫ້ມັນຂຶ້ນແລ້ວບາດ. ຄືເຮັດມະລຶງມະລືດແທ້. ມື້ນີ້ລຸງພອນເພິ່ນວາງແຜນໄວ້ຊິເຮັດຂ້າງບວບ ປູກໄຜ່ພີ່ນ້ອງ ປູກໄຜ່ກິມຊຸງ ເພາະວ່າເພື່ອນປ້າບົວເອົາແໜງໄຜ່ກິມຊຸງມາໃຫ້ປູກ. ເພິ່ນວ່າປູກກິນຕະຫຼອດແລ້ງຕະຫຼອດຝົນ ເພິ່ນວ່າ ເພື່ອນປ້າບົວວ່າ. ປ້າບົວກໍເລີຍຂໍນຳເພິ່ນ ເພິ່ນກໍເລີຍເອົາມາໃຫ້. ຖືໂອກາດບໍ່ໄດ້ໄປໃສລະ ມື້ນີ້ໃຫ້ລຸງພອນປູກຊະ. ໄດ້ໝ່ອງປູກແລ້ວບໍ່ເຖົ້າ? ໄດ້ແລ້ວບໍ່ໝ່ອງປູກໄຜ່ເຈົ້ານະ? ລຽບຮ້ອຍ ແລ້ວ ລຽບຮ້ອຍແລ້ວ. ໂອເຄ ດຽວຈັ່ງເບິ່ງ ຕາມເບິ່ງນຳກັນພີ່ນ້ອງ. ໃຫ້ລຸງພອນຄົນຫຼໍ່ເພິ່ນເຮັດຂ້າງບວບເພິ່ນແລ້ວກ່ອນ. ໂອ້ຍ ຊ່າງເດ້ ຊ່າງຄົນຫຼໍ່ເດ້. ອ້າຍ ຕາຍ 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 ຄົນຫຼໍ່ ຫຼໍ່ເຮັດ. ຕາເບິ່ງ ບາດນີ້ບັດເປັນໝາກກໍມາເບິ່ງຊ່ອຍເດີພີ່ນ້ອງ. ບວບນີ້ ຕຸ້ຍເຕັ້ນເລີຍນີ້. ເອີ ຖ້າເຮັດຂ້າງໃຫ້ມັນຈົບດີແບບນີ້ ມັນກໍຊິໄດ້ກິນໝາກຄືວ່າແຫຼະເນາະພີ່ນ້ອງນີ້. ມາໃສ່ບໍ່? ເຮັດຂ້າງບວບຈົບດີເດ້. ໃສ່ທາງນີ້ ມາປູກໃສ່ຜັກນີ້. ຊິໃຫ້ມັນມຸງຫຼາຍອັນຫຼາຍແນວຫຼາຍເຖົ້າເອີຍ ເຮັດອີ່ຫຍັງກໍໄດ້. ບໍ່ ມັນມີທຸກແບບເນາະພີ່ນ້ອງ. ອຶໝາກນ້ຳມາໃສ່ຄົນລະຕົ້ນ. ໂອ້ຍ ຝົນປ່ອຍໆໆໆຢູ່ມື້ນີ້ ສົງໄສຊິທັງວັນແຫຼະນີ້. ມື້ພີ່ນ້ອງ ກໍບໍ່ໄດ້ໄປທາງໃດກໍບໍ່ໄດ້. ສະຫຼັບໄປສະຫຼັບມາຢູ່ ຢຸດດອກແປັບໜຶ່ງພີ່ນ້ອງ ດຽວກໍປ່ອຍໆໆໆໆລົງມາ ພໍດີໄປໃສມາໃສຍາກຫັ້ນນະ. ວານກໍລົງໄປເຮັດທໍ່ໃສ່ທາງນານະກະ ລຽບຮ້ອຍ. ບໍ່ລຽບຮ້ອຍກໍບໍ່ລຽບຮ້ອຍປານໃດເລີຍພີ່ນ້ອງເອີຍ ຍັງຢູ່ ໝົກມຸງອັນນັ້ນແດ່ ກໍບໍ່ຂາດ. ແລ້ວ ແລ້ວຂ້າງບວບເຈົ້ານະ? ແລ້ວ. ໄປ ໄປເຮັດຄອກໄຜ່ກິມຊຸງຕໍ່ ຫາຕັດໄມ້ເຖົ້າ. ຕັດໄມ້. ເດ້ ຜູ້ກໍນະ ກໍມັນຢູ່ຂ້າງນາເຂົາເຈົ້ານີ້ ຕັດທາງຝັ່ງຂ້າງນາເຂົາເຈົ້ານະ ມັນງຳເຂົ້າເພິ່ນ. ເຮົາກໍຕັດ ເພາະວ່າມັນເປັນແດນເດ້ພີ່ນ້ອງ. ຝັ່ງນອກຮົ້ວນະເປັນນາເພິ່ນ ຝັ່ງທາງໃນເປັນຂອງປ້າບົວ. ຄ່ອຍຕັດນີ້ເດ້ ຊຸມມັນເພື່ອຍອອກໄປທາງນາເພິ່ນນະນາ ຕັດອອກຊະ. ຕັດໄປເຮັດຄອກໄຜ່ກິມຊຸງ ເທື່ອວ່າເນາະ ຄືເພື່ອນປ້າບົວວ່າແຫຼະ ຖ້າປູກຕິດແລ້ວກິນໄດ້ທັງປີເລີຍ. ບໍ່ຄືໄຜ່ຊຸມນີ້ ໄຜ່ຊຸມນີ້ບໍ່ອອກເລີຍພີ່ນ້ອງ ບໍ່ອອກແໜງອອກໜໍ່. ໂຕນາເພິ່ນວ່າອອກແໜງອອກໜໍ່ ວ່າຈະໄດ້ນ້ຳຊຸມ. ຕົ້ນໄມ້ຕົ້ນຫຍັງກະໄດ້ອັນນ້ຳແລະຂຽວຊະອຸ່ມເນາະ. ອັນຕ່າງກັບຕອນໜ້າແລ້ງຫັ້ນນາ ຍ່າງໄປທາງໃດກະຫົດຫູ່ຫົວໃຈ ແຫ້ງແລ້ງຊະເຫຼືອເກີນ. ຄັນໜອງປ້າບົວກໍຫົກແລ້ວພຸ້ນ. ເຮີ້ຍ ຈັກມື້ເອົານະມາຖາງເດີ ເອົາເຄື່ອງຕັດຫຍ້າເຈົ້ານະມາໄລ່ອອກໂລດນະ ຊຸມວັດຊະພືດທີ່ບໍ່ແມ່ນເຄື່ອງປູກເຮົານະ. ມື້ແລງນີ້ບໍ່ຈັກ ນ້ຳມັນຈະມີບໍ່ໃນເຄື່ອງຕັດຫຍ້າເຈົ້ານະ? ຖ້າຝົນບໍ່ຕົກລົງໄປຕັດຫຍ້າອອກຈາກດອກກະຈຽວເຮົາ ພ້ອມເຮັດອັນນີ້ແລ້ວ ຊ່ວງແລງໆ ຄັນບໍ່ໄດ້ມີຫຍັງ. ຕັດອອກມາຊະ ໂຕມັນເປື່ອຍໄປນາເຂົາເຈົ້ານະ. ໂອ້ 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 ມັນຊິຂີ້ຝຸ່ນຊິເຂົ້າຕາຂ້ອຍ. ບໍ່ແມ່ນຂີ້ຝຸ່ນ ຂີ້ເຫຍື້ອ ຂີ້ເຫຍື້ອໃບໄຜ່. ງົວໃຜ? ໂອ້ຍ ປີນີ້ໃຜກໍຫວ່ານເຂົ້າ ຫວ່ານເຂົ້າໃສ່ຝົນ ພີ່ນ້ອງເອີຍ ອອກພໍມາຍ່ອງມາແຍ່ງຄືກັນເບິດ ບໍ່ວ່າແຕ່ຂອງປ້າບົວແຫຼະ ຂອງເພິ່ນກໍເປັນຄືກັນນີ້ ເບິ່ງແດ່ນີ້ນະ ມັນເປັ່ງບໍ່ໄດ້ເນາະ ມັນເອົານ້ຳອອກບໍ່ໄດ້. ບ່ອນນ້ຳຂັງກໍເຂົ້າບໍ່ຂຶ້ນ ໝ່ອງບໍ່ຂັງກໍຂຶ້ນແດ່ ເພາະເອົາເຍາະແຍະ. ຊິເປັນຈັ່ງໃດລະ ເຂົ້ານາປີນີ້ ບັດຊຸມຝັ່ງພຸ້ນອັນນັ້ນ ເຫັນຂຽວໆນະພີ່ນ້ອງ ເພິ່ນຫວ່ານແຕ່ຕອນອັນຝົນບໍ່ທັນໄດ້ຕົກພຸ້ນນະ ຂຽວງາມແລ້ວພຸ້ນ ລອດໄປຊຸມອັນພວກເຮັດກ່ອນ ພວກເຮັດລຸ້ນດຽວກັນກັບປ້າບົວນີ້ຄືກັນເບິດເລີຍ. ນີ້ ອີ່ຫຍັງເດ້ ປົກໆໃສ່ຫົວ. ພໍດີຕັດແນວນີ້ແລ້ວກໍແໜງຂຶ້ນໄດ໋ນີ້ນະ. ໂອ້ຍ ໄປເຮັດຫຼັກມັນເຖົ້ານັ້ນນະ. ໃຫ້ລຸງພອນຕັດໄມ້ກ່ອນພີ່ນ້ອງ. ສ່ວນປ້າບົວກໍຊິນັ່ງລຸ້ນນັ່ງເບິ່ງ. ພໍ່ນ້ອງບອຍວ່າຊິອັນໄປເຮັດຮົ້ວກໍໄຜ່ກິມຊຸງພີ່ນ້ອງ ກາຍເປັນໄດ້ວຽກງານໃຫຍ່ເລີຍ ມາຖາງກໍໄຜ່ ຖາງຍາວເລີຍບັດນີ້. ພໍດີມັນອັນງຳນາເພິ່ນພໍດີພີ່ນ້ອງ ເລີຍຖືໂອກາດຕັດອອກເລີຍຊະເລີຍ ຕັດອອກ ເອົາໄມ້ໄຜ່ໄປເຮັດຮົ້ວ ຮົ້ວກໍໄຜ່ ເອົາໄມ້ໄຜ່ໄປເຮັດຮົ້ວກໍໄຜ່ພີ່ນ້ອງ ກໍເລີຍເປັນງານໃຫຍ່ໄປຊະເລີຍ. ປ້າບົວໄປຂາຍເຝີກັບມາ ພໍ່ນ້ອງບອຍເຮັດລະເນລະນາດຮຽບຮ້ອຍພີ່ນ້ອງເອີຍ. ຈາກທີ່ປ້າບົວຖ່າຍຕອນຂຽວຊະອຸ່ມພີ່ນ້ອງ ຫ້ຽນໄປເບິດແລ້ວຄ່ະ ບາດນີ້ກໍໄຜ່ກໍນີ້ ພໍ່ນ້ອງບອຍຍ່ຳຜູ້ດຽວ. ໂອ້ຍ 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 ໂຊ ໂຊກ້າມ ກັບມາຕາຍ ອີ່ຫຍັງອັນນີ້ ຢ່າໂຊຂີ້ໂພ ພີ່ນ້ອງຊິຂີ້ດຽດເຂົາ. ຕາຍ ຕອນແລກມາຂຽວຊະອຸ່ມ ກັບມາບັດນີ້ຫ້ຽນແຈກແຊກ. ໂອ້ຍ ຜົວຂ້ອຍ ມັນຈັ່ງເອົາງ່າຍເນາະພີ່ນ້ອງ ມັນເປັນໜໍ່ເນາະ ມັນເປັນແປ້ນ ມັນເລີຍ ມັນງຳເຂົ້ານາເພິ່ນພີ່ນ້ອງ ກໍເລີຍຖາງອອກແດ່ ເພາະວ່າ ເອົາອອກແຕ່ດົນແລ້ວລະ ບໍ່ມີເວລາ ບໍ່ມີໂອກາດເອົາອອກເນາະ ເພາະປ່ອຍຕັດອອກຈັ່ງຊີ້ ມ່ວງໃຫຍ່ ພໍ່ນ້ອງບອຍພ້ອມນະ ເພິ່ນຈົ່ງຕໍ່ໄວ້ຈັ່ງຊີ້ ແລ້ວມັນກໍຂຶ້ນໜໍ່ໃໝ່ພີ່ນ້ອງເອີຍ ມີແຕ່ເອົາໄວ້ກິນ ເຮົາກໍບໍ່ໄດ້ຂ້າມັນດອກ ຈົ່ງເອົາໜໍ່ມັນໄວ້ໄປເຮັດໜໍ່ໄມ້ອັດຖົງ ໃຫ້ປ້າບົວອັດຖົງ. ຕາຍ ລະເນລະນາດ ເບິດກໍໜຶ່ງແອ່ງແສງ ກັບມາແຕ່ຂາຍກ໋ວຍຕຽວ. ຄັກບໍ່ ພໍ່ນ້ອງບອຍເຮັດຄັກບໍ່ພີ່ນ້ອງ? ຫຼັກພວກພີ່ນ້ອງ ເພິ່ນກໍຕ່າງຕັດເອົາຫຼັກໄປເຮັດອັນຮົ້ວກໍໄຜ່ຫັ້ນແຫຼະພີ່ນ້ອງ ຕັດໄປນຳ ສ້ອມໄປນຳພຸ້ນ ກອງບັກໃຫຍ່ ກໍວ່າຢູ່ ປ້າບົວໄປໄດ້ດັງແປັກໆ ຢູ່ບໍ່ເຊົາຈັກເທື່ອ. ກໍບັກໃຫຍ່ ເຫຼືອສາມ ສີ່ ຫ້າລຳ ຫົກລຳ. ເກັ່ງບໍ່ຄົນຫຼໍ່ນະ? ເກັ່ງ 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 ເພາະວ່ານາເພິ່ນນີ້ພີ່ນ້ອງ ນາເພິ່ນນີ້ ຄົນຫຼໍ່ສ່ຳອາຍ ເອົາ ນາເພິ່ນບໍ່ ມັນເປັນຮົ່ມລະເຂົ້າເພິ່ນມັນຊິບໍ່ງາມຫັ້ນນະ ມັນງາມໂພດ ບໍ່ແມ່ນບໍ່ງາມເນາະ ອົວະ ມັນອົວະ ບ້ານປ້າບົວເອີ້ນວ່າເຂົ້າອົວະ ມັນຢູ່ຮົ່ມໄຜ່ຫຼາຍກະ ມັນງຳ ໄຜ່ມັນງາມ. ປູກໄວ້ກິນຕໍ່ແດນກັນນີ້ລະພີ່ນ້ອງ. ເພິ່ນກໍບໍ່ໄດ້ວ່າຫຍັງດອກ ຫາກເກງໃຈເພິ່ນ ມັນກໍໃຫຍ່ແລ້ວກໍເລີຍຕັດໃຫ້ມັນຂຶ້ນໃໝ່ອີກ. ຢູ່ບ້ານກໍໄດ້ງານແບບນີ້ເນາະ ເຖົ້າເຈົ້າກໍໄດ້. ຕັດໄປເລື້ອຍ ສ້ອມໄປເລື້ອຍ ແລ້ວກໍເຊັດແອງແສງ. ດຽວຖ້າເບິ່ງເດີພີ່ນ້ອງ ຖ້າເບິ່ງໜໍ່ເພິ່ນຊິຂຶ້ນ ບາດນີ້ພໍ່ນ້ອງບອຍແຕ່ງໄວ້ນີ້ນະ. ເອົາກໍຊິງ່າຍພ້ອມ ບາດນີ້ປ້າບົວກໍຊິມາເອົາໄປແກງ ແລ້ວບັດແໜງເພິ່ນ ເພິ່ນຂຶ້ນ ໜໍ່ເພິ່ນຂຶ້ນ. ອັນນີ້ໄມ້ໄຜ່ຫວານ ບ້ານປ້າບົວເອີ້ນໄມ້ໄຜ່ຫວານ ບໍ່ມີໜາມ. ໄມ້ບໍ່ມີໜາມ ໄຜ່ຫວານ ຕົ້ມສ່ຳນັ້ນກໍແກງໄດ້. ຫວານພີ່ນ້ອງ ເອົາໄປຜັດ ນ້ອງບອຍມັກຜັດ. ນ້ອງບິກນ້ອງບອຍນະ ເພາະເວລາມັນເປັນໜໍ່ແລ້ວ ປ້າບົວກໍເອົາໄປຜັດໃຫ້ລູກໆກິນ ຜັດໃສ່ອັນໄຂ່ ໃສ່ໝູ ແຊບພີ່ນ້ອງ. ແປກ ພໍ່ນ້ອງບອຍເຮັດວຽກບໍ່ມັກໃສ່ເສື້ອແຂນຍາວ ໂສ້ງຂາຍາວພີ່ນ້ອງ ລາວຊິເປັນຄົນແບບນີ້ໃດ໋. ຮ້ອນ ຮ້ອນ ລາວວ່າ ເຮົາລະຮ້ອນແຮງໃສ່ແລ້ວເນາະພີ່ນ້ອງ ມັນ ຮ້ອນ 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 ພີ່ນ້ອງເອີຍ. ໂອ້ ໄປຊົ່ວໂຍນໄປ ໄປທັງເອົາໃສ່ເດີອ່າງນະເຖົ້າ ແກ້ວຂ້ອຍພ້ອມເດ້ຫາ ຢ່າລືມ. ເອົ້າ ໃສ່ເສື້ອບໍ່ໄດ້ ກໍສົງໄສຊິຄາວແລງພຸ້ນແຫຼະເນາະ ທາງກໍໄຜ່ແລ້ວພຸ້ນແຫຼະເນາະ ຊິໄດ້ເຮັດຮົ້ວກໍໄຜ່ເນາະ ໄດ້ໄມ້ລຽບຮ້ອຍພຸ້ນແຫຼະ ພໍດີແຫຼະ ທາງໄປ. ບໍ່ໄດ້ເຮັດກະຢ່າ ມັນປູກໄວ້ແລ້ວລະ ມັນບໍ່ມີໃບດອກ ມັນບໍ່ມີງົວກິນດອກ. ເອົາໂຕນີ້ໃຫ້ມັນເສັດໆ ເສັດໆ ໄປທີລະຢ່າງ. ປ້າ ຕອນຖ່າຍແລກໆ ຂຽວຊະອຸ່ມ ຊື່ນຫູຊື່ນຕາມາ ໂອ້ຍ ຄັກບໍ່? ຄົນຫຼໍ່ເຮັດຄັກບໍ່ ພີ່ນ້ອງ? ຜູ້ໃດກໍໄຜ່ຫຼາຍໆ ແລ້ວຮ້ອງໄປແດ່ເດີ. ໝົດເຂົາຜູ້ດຽວໜຶ່ງ ໄປແປັບດຽວກັບມາກໍໄຜ່ຫາຍ. ໂອ້ ຄັກຫຼາຍ. ຕັດໄປເຮັດຮົ້ວເລີຍພີ່ນ້ອງ ເປັນຫຼັກຮົ້ວເລີຍນີ້. ແຕ່ໄມ້ອັນນີ້ເຮົາຊິເຮັດອັນ ໄວ້ເຮັດໄມ້ອັນ ໄມ້ສາວໄມ້ຫຍັງບໍ່ໄດ້ດອກເນາະ ມັນໄມ້ມັນບໍ່ຕົງບໍ່ຊື່ ມັນຄົດໆ ງໍໆ. ເຮັດຫຼັກຮົ້ວໄດ້ຢູ່ ເຮັດຮົ້ວເຮັດຮາວນະໄດ້ຢູ່ພີ່ນ້ອງ. ແພງດີໄມ້. ເນື້ອມັນແດງຈຶ່ງຄຶ່ງພີ່ນ້ອງ ພັນກໍຈົນບໍ່ໄດ້ເຂົ້າຜ່າ ໜັກແປັກ. ນີ້ ຫຼັກຮົ້ວສ່ຳນີ້ແຫຼະ ເປັນລວກໄຟຟ້າພ້ອມແລ້ວຈັກໜ່ອຍ. ຮົ້ວງົວລົງນານຳ ເພື່ອເຮັດກັນຮົ້ວກໍໄຜ່ກໍໄດ້. ແມງມັນກໍເອົາມັນໄດ້ພີ່ນ້ອງເອີຍ ສ່ຳນີ້ກໍເອົາ. ແລ້ວນີ້ເພິ່ນກໍຊິປ່ອຍງົວເພິ່ນມາກິນໃບໄຜ່ໄດ້ນີ້ເນາະ. ເພິ່ນວາງແຜນໄວ້ໄດ້ນີ້ ເພິ່ນກອງໃບມັນໄວ້ນີ້ ກອງໃບໄວ້ ພວກງົວຢູ່ຮັບຈ້າງ ງົວມາກິນໃບໄຜ່ບັດນີ້. ປ່ອຍໃຫ້ນ້ອງບິກນ້ອງບອຍຂາຍຂອງຢູ່ຮ້ານ ລູກຄ້າກໍເລີ່ມວ່າງໆ ແລ້ວລະ ບາຍໆ ໄປແລ້ວພີ່ນ້ອງ. ມີມາກິນແລ້ວ ຄົນໜຶ່ງ ໄປເອົານ້ຳ ມາກິນກັບນ້ອງບອຍເຮັດໄດ້ ເຮັດແລ້ວ. งั้ນນ້ອງບອຍຢູ່ນະ ໄປໃສກໍໄປໄດ້ແນ່ຢູ່ດອກປ້າບົວນະ ເພາະວ່ານ້ອງບອຍເຮັດເຝີເຮັດກ໋ວຍຕຽວເປັນ ນ້ອງບິກບໍ່ກ້າເຮັດ ບໍ່ແຊບ ບໍ່ໝັ້ນໃຈໃນໂຕເອງເດ້ນ້ອງບິກນະ ມັນແຊບ. ຄັກເຖົ້າ ຄັກຂະໜາດເຈົ້າເຮັດນີ້. ເຈົ້າຂອງນາເຂົາເຈົ້າມາເຫັນ ເຂົາເຈົ້າກໍຊິດີໃຈຫຸ້ມໆເລີຍເນາະ ເອົາອອກໃຫ້ແຫຼະ. ເຂົາເຈົ້າກໍຊິຢາກບອກຢູ່ບໍ່ຈັກແຫຼະ ເຂົາເຈົ້າຫາບໍ່ກ້າບອກເຮົາເນາະ. ເອົາເງິນຕັດໃຫ້ລະ ເອົາມາ ເງິນ 20 ບາດ ມາ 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 ເອົາພີ່ນ້ອງ. ພໍ່ນ້ອງບອຍຊິເອົາໄປແຊ່ພີ່ນ້ອງ. ເອົາໄປປູກຕໍ່ບໍ່? ມັນມີຮາກຢູ່ເດ້. ເອົາໄປແຊ່ມັນອອກຮາກແລ້ວກໍໄປປູກ ກໍແບບ ທົດສອບ ທົດສອບ. ແຊ່ ແຊ່ນ້ຳ ແຊ່ນ້ຳໄວ້ມັນອອກຮາກແລ້ວກໍປູກຕໍ່ເຖົ້າ. ເອົາລົງໄປປູກຂ້າງນາ. ປູກຢູ່ຫ້ວຍຫາງນາເຮົາພຸ້ນ ມັນຈັ່ງບໍ່ຮົກຜູ້ໃດບາດນີ້. ພັດອັນ ພັດບໍ່ຄ່ອຍໄດ້ກິນໄດ໋ພີ່ນ້ອງ ປູກໃກ້ເຈົ້າຂອງນະ ກໍໄຜ່ນະ ບ້ານປ້າບົວນະ. ຜູ້ບໍ່ປູກຫັ້ນແຫຼະ ເພິ່ນເລາະອັນຫາຢູ່ຫາກິນຕາມຫ້ວຍຕາມຮ່ອງນະ ເຫັນເພິ່ນກໍເອົາໄປເບິດ. ເຫັດໂຕນ້ອຍເນາະພີ່ນ້ອງ ເຫັດຄືພໍ່ໃຫຍ່ສາໄປເຝົ້າໜໍ່ໄມ້ບັດນີ້. ຊິເບິດແຫຼະ ຊິເບິດແຫຼະ ອີກສາມສີ່ລຳ ຫ້າລຳ ກະເບິດແອ່ງແສງ. ເຫຼືອແຕ່ຕໍ ເຫຼືອແຕ່ຕໍກໍໄຜ່ປ້າບົວ. ຍາມອອກໜໍ່ ຍາມເພິ່ນອອກໜໍ່ ໂອ້ຍ ປ້າບົວມານັ່ງອັດເອົາ ອັນ ມານັ່ງປອກເອົາໄປອັດຖົງໄວ້ກິນໜ້າແລ້ງພີ່ນ້ອງ. ປີທີ່ແລ້ວນີ້ໄດ້ຫຼາຍໄດ໋ ເຕັມຕູ້ ເຕັມຕູ້ ຝາກໃຫ້ພີ່ໃຫ້ນ້ອງ. ປີນີ້ບໍ່ໄດ້ຝາກດອກເນາະ ໝົດລະ. ໂອ້ຍ ດຽວກໍຂຶ້ນ ຂຶ້ນ ບັດຂຶ້ນນີ້ແຮງຕາຄັກແລ້ວນີ້ ບັດຂຶ້ນໜໍ່ນີ້ນະ. ໜໍ່ແຮງກະຫຼາຍ. ໝົດໄອ້ນ້ອງເອີຍ. ຂອງໃນເຮົາຈົ່ງຕໍ່ໄວ້ ເຮົາບໍ່ໄດ້ເອົາລົງເບິດ. ໂດຍພີ່ນ້ອງ ປ້າບົວກໍຊິເກັບພາບບັນຍາກາດຊ່ວງບ່າຍໆ ກິດຈະກຳຂອງພໍ່ນ້ອງບອຍໄວ້ຊ່ຳນີ້ລະເດີຈ້າ. ຝາກຂອບບຸນຂອບຄຸນພີ່ນ້ອງທຸກຄົນທີ່ເຂົ້າມາເບິ່ງເຂົ້າມາຊົມ ໃຫ້ກຳລັງໃຈປ້າບົວແລະຄອບຄົວເດີຈ້າເດີ. ຝາກໜ້ອຍໜຶ່ງນະເດີພີ່ນ້ອງຈ້າ. ຝາກເບິ່ງຝາກຊົມໃຫ້ປ້າບົວ ໃຫ້ຜ່ານຊົ່ວໂມງຜູ້ຊົມໃຫ້ປ້າບົວແດ່ເດີຈ້າເດີ. ປ້າບົວໃກ້ແລ້ວ ໃກ້ແລ້ວ ໃກ້ຄວາມຝັນທີ່ເປັນຈິງແລ້ວພີ່ນ້ອງຈ້າ. ຝາກພີ່ຝາກນ້ອງ ຊ່ອຍຜັກຊ່ອຍດັນປ້າບົວໃຫ້ໄປເຖິງຝັ່ງຝັນຂອງປ້າບົວແດ່ເດີຈ້າເດີ. ໄປແລ້ວຈ້າພີ່ນ້ອງ ມາຄົນຫຼໍ່ມາ ລາພີ່ລານ້ອງກ່ອນ. ສະບາຍດີພໍ່ແມ່ພີ່ນ້ອງ ຕິດຕາມຄົນຫຼໍ່ແດ່ເດີ ມື້ອື່ນຊິເຮັດອີ່ຫຍັງ. ໂດຍ ສະບາຍດີພີ່ນ້ອງ.